ܫܠܡܐ ܥܠܘܟܘܢ ܒܢܝ̈ ܐܘܡܬܝ ܡܘܚܒ̈ܐ. ܓܘ ܕܐܗܐ ܚܠܩܬܐ ܒܬ ܚܙܚ ܣܘܪܥܦܐ ܕܣܘܥܪܢܐ ܓܘ ܙܒܢܐ ܕܥܒܪ ܡܬܚܡܐ ܝܢ ܦܫܝܛܐ، الماضي البسيط، simple past. ܐܗܐ ܕܥܒܪ ܡܬܚܡܐ ܟܐ ܪܡܙ ܠܚܕ ܥܒܕܐ ܕܗܘܐ ܠܗ ܘܦܪܩ ܠܗ ܒܥܕܢܐ ܥܒܝܪܬܐ. ܗܘܝܐ ܝܠܗ ܘܦܪܝܩܐ ܝܠܗ. ܘܬܪܝ ܦܨܠ̈ܐ ܝܠܗ. ܦܨܠܐ ܩܕܡܝܐ ܕܝܗ ܟܐ ܦܐܫ ܒܛܘܪܣܐ ܡܢ ܥܩܪܐ ܕܣܘܥܪܢܐ ܒܐܗܐ ܐܘܪܚܐ. ܡܢ ܥܩܪܐ ܬܠܝܬܝܐ ܫܠܡܐ، ܒܝܕ ܫܝܦܬܐ ܕܙܘܥܐ ܕܐܬܘܬܐ ܩܕܡܝܬܐ ܘܫܩܠܦܬܐ ܕܙܘܥܐ ܕܐܬܘܬܐ ܬܪܝܢܝܬܐ ܠܙܠܡܐ ܟܪܝܐ، ܘܡܥܒܪܬܐ ܕܐܬܘܬܐ ܠܡܕ، ܥܡ ܚܠܦܫܡܐ ܦܪܨܘܦܝܐ ܕܒܝܫܐ ܥܡܗ، ܝܢ ܒܚܪܬܐ. ܒܘܬ ܚܠܦܫܡܐ ܦܪܨܘܦܝܐ ܕܒܝܫܐ ܚܙܝ ܨܚܚܐ 5 ܦܣܘܩܐ ܐܠܦ ܡܢܝܢܐ 2، ܚܙܐ ܠܢ ܡܘܕܝ ܝܢܐ ܐܢ ܚܠܦܫܡܗ̈ܐ ܦܪܨܘܦܝܐ ܕܒܝܫܐ. ܛܘܦܣܐ ܫܩܠܚ ܦܪܫ. ܒܬ ܐܡܪܢ ܐܢܐ ܦܪܫ ܠܝ. ܡܘ ܥܒܕ ܠܢ؟ ܦܪܫ، ܦܪܫ. ܐܝ ܩܕܡܝܬܐ ܡܘܫܠܝܐ ܠܢ، ܐܝ ܕܬܪܝ ܙܠܡܐ ܝܪܝܟܐ ܕܝܗ ܦܪܫ ܗܘܐ ܠܗ ܦܪܫ ܙܠܡܐ ܟܪܝܐ، ܚܪܬܐ ܡܘܬܒ ܠܢ ܠܡܕ ܘܐܗܐ ܚܠܦܫܡܐ ܦܪܨܘܦܝܐ ܕܒܝܫܐ ܕܦܪܨܘܦܐ ܩܕܡܝܐ. ܦܪܫ ܠܝ، ܐܢܬ ܦܪܫ ܠܘܟ، ܐܢܬ ܒܪܬܐ ܦܪܫ ܠܟܝ، ܗܘ ܦܪܫ ܠܗ، ܗܝ ܦܪܫ ܠܗ، ܐܚܢܢ ܦܪܫ ܠܢ، ܐܚܬܘܢ ܦܪܫ ܠܘܟܘܢ، ܐܢܝ ܦܪܫ ܠܗܘܢ، ܝܢ ܦܪܫ ܠܗܝ. ܬܪܘܝܗܝ ܡܨܚ ܡܦܠܚܚ ܠܗ ܐܝܟ ܕܐܡܝܪܚ ܗܡܫܐ. ܩܐ ܥܩܪܐ ܬܠܝܬܝܐ ܟܪܝܗܐ ܕܫܘܪܝܐ ܟܐ ܗܘܝܐ ܒܝܕ ܡܬܠܩܬܐ ܕܐܬܘܬܐ ܩܕܡܝܬܐ ܕܝܠܗ ܟܪܝܗܬܐ، ܘܫܪܟܐ ܡܢܕܝ ܦܝܫܢܐ ܐܝܟ ܕܗܘ ܕܫܠܡܐ. ܗܪ، ܝܥܢܝ ܡܥܒܪܬܐ ܕܠܡܕ ܘܚܠܦܫܡܐ ܦܪܨܘܦܝܐ ܘܫܪܟܐ. ܫܩܠܚ ܣܘܥܪܢܐ ܐܟܠ، ܒܬ ܗܘܐ ܐܢܐ ܐܟܠ ܠܝ، ܐܠܦ ܕܝܠܗ ܟܪܝܗܬܐ ܩܕܡܝܬܐ ܒܬܠܩܐ، ܡܬܠܩܢܐ. ܐܟܠ ܠܝ، ܐܢܬ ܐܘܪܙܐ ܐܟܠ ܠܘܟ، ܐܢܬ ܢܩܒܐ ܐܟܠ ܠܟܝ، ܐܘܢ ܐܘܪܙܐ ܗܠܒܬ ܐܟܠ ܠܗ، ܗܝ ܐܟܠ ܠܗ، ܐܚܢܢ ܐܟܠ ܠܢ، ܐܚܬܘܢ ܐܟܠ ܠܘܟܘܢ، ܐܢܝ ܐܟܠ ܠܗܘܢ ܝܢ ܐܟܠ ܠܗܝ. ܐܘܟܝ. ܚܙܝ ܚܕ ܐܠܦ ܗܪ ܫܒܩ ܠܢ ܒܣ ܠܡܕ ܠܐ ܡܘܥܒܪܢ. ܘܐܗܐ ܚܙܝ ܢܘܗܪܐ ܒܐܠܬܚ، ܒܚܙܬ ܐܠܬܚ ܩܡܘ ܠܐ ܡܘܬܒ ܠܢ ܚܕ ܠܡܕ ܐܚܪܬܐ. ܡܢ ܥܩܪܐ ܬܠܝܬܝܐ ܟܪܝܗܐ ܕܡܨܥܐ ܟܐ ܗܘܐ ܒܝܕ ܫܚܠܦܬܐ ܕܙܘܥܐ ܕܩܕܡܝܬܐ ܠܙܠܡܐ ܟܪܝܐ. ܕܝܠܗ ܙܩܦܐ ܗܠܒܬ ܗܡܫܐ ܟܐ ܗܘܐ، ܡܢ ܫܚܠܦܚ ܠܗ ܠܙܠܡܐ ܟܪܝܐ. ܘܡܪܦܝܬܐ ܕܗܝ ܕܬܪܝ، ܪܦܚ ܠܗ، ܫܝܦܚ ܠܗ، ܕܝܠܗ ܟܪܝܗܬܐ. ܘܫܪܟܐ ܐܝܟ ܕܫܠܡܐ. ܫܪܟܐ ܡܢܕܝܢ̈ܐ ܐܝܟ ܕܥܒܕ ܠܢ ܓܘ ܫܠܡܐ. ܝܥܢܝ، ܫܩܠܚ ܣܘܥܪܢܐ ܩܐܡ، ܕܝܠܗ ܓܘ ܦܠܓܐ ܟܪܝܗܐ، ܗܘܐ ܐܢܐ ܩܡ ܠܝ، ܚܙܝ ܐܠܦ ܚܫ ܠܗ ܪܦܝܐ ܠܢ. ܩܡ، ܘܚܪܬܐ ܐܗܐ ܙܘܥܐ ܩܕܡܝܬܐ ܕܝܠܗ ܙܩܦܐ ܗܘܐ ܠܗ ܙܠܡܐ ܟܪܝܐ. ܩܡ، ܩܡ، ܠܐ ܐܡܪܝ ܩܡ ܠܝ، ܩܡ. ܩܡ ܠܝ، ܩܡ ܠܘܟ، ܩܡ ܠܟܝ، ܩܡ ܠܗ، ܩܡ ܠܗ، ܩܡ ܠܢ، ܩܡ ܠܘܟܘܢ، ܩܡ ܠܗܘܢ، ܝܢ ܩܡ ܠܗܝ. ܐܚܪܢܐ ܫܩܠܚ ܡܢܕܪܫ ܚܕ ܣܘܥܪܢܐ ܐܚܪܢܐ ܦܐܫ، ܦܝܫ ܠܝ، ܦܝܫ ܠܘܟ، ܦܝܫ ܠܟܝ، ܦܝܫ ܠܗ، ܦܝܫ ܠܗ، ܦܝܫ ܠܢ، ܦܝܫ ܠܘܟܘܢ، ܦܝܫ ܠܗܘܢ، ܦܝܫ ܠܗܝ. ܐܝܢܐ ܐܢ ܥܩܪܐ ܟܪܝܗܐ ܕܫܘܠܡܐ ܝܠܗ، ܝܥܢܝ ܥܩܪܐ ܬܠܝܬܝܐ، ܐܝܢܐ ܟܪܝܗܐ ܕܫܘܠܡܐ، ܟܐ ܗܘܐ ܒܝܕ ܡܫܠܝܬܐ ܕܐܬܘܬܐ ܩܕܡܝܬܐ، ܡܫܠܝܬܐ ܕܐܬܘܬܐ ܩܕܡܝܬܐ، ܫܒܩܬܐ ܕܙܘܥܐ ܕܗܝ ܕܬܪܝ ܐܝܟ ܕܝܠܗ، ܫܒܩܚ ܠܗ ܐܝܟ ܕܝܠܗ، ܝܥܢܝ ܕܝܠܗ ܙܠܡܐ ܙܠܡܐ، ܟܘܡ ܕܝܠܗ ܝܪܝܟܐ ܝܪܝܟܐ، ܘܫܪܟܐ ܐܝܟ ܗܘ ܫܠܡܐ، ܫܪܟܐ ܒܥܒܕܚ ܠܗ ܫܠܡܐ، ܐܢ ܡܢܕܝܢ̈ܐ ܡܘܪܚ ܠܗ ܥܠܘ ܠܡܕ ܘܚܠܦ ܦܪܨܘܦܝܐ. ܐܝܟ ܛܘܦܣܐ ܒܬ ܫܩܠܚ ܟܠܐ، ܙܘܥܐ، ܣܘܥܪܢܐ ܟܠܐ، ܕܝܠܗ ܓܘ ܫܘܠܡܐ ܟܪܝܗܐ. ܒܬ ܗܘܐ ܟܠܐ ܠܝ، ܐܢܐ ܟܠܐ ܠܝ. ܟܠܐ ܡܘ ܥܒܕ ܠܢ؟ ܡܘܫܠܝܢܐ ܝܢܐ ܩܕܡܝܬܐ، ܕܬܪܝ ܥܒܝܕܐ ܠܢ ܙܘܥܐ، ܬܪܝ ܫܒܝܩ ܠܢ ܐܝܟ ܕܝܗܘܐ، ܗܪ ܙܘܥܐ ܐܝܬ ܗܘܐ ܠܗ ܙܘܥܐ ܝܪܝܟܐ، ܟܠܐ، ܟܠܐ، ܗܪ ܦܝܫܠܗ ܙܘܥܐ ܝܪܝܟܐ. ܟܠܐ ܠܝ، ܟܠܐ ܠܘܟ، ܟܠܐ ܠܟܝ، ܟܠܐ ܠܗ، ܟܠܐ ܠܗ، ܟܠܐ ܠܢ، ܟܠܐ ܠܘܟܘܢ، ܟܠܐ ܠܗܘܢ، ܝܢ ܟܠܐ ܠܗܝ. ܐܢ ܗܘܐ ܥܩܪܐ ܟܪܝܗܐ ܕܫܘܠܡܐ ܓܘ ܚܪܬܗ، ܟܐ ܗܘܐ ܒܝܕ ܡܫܠܝܬܐ ܕܐܬܘܬܐ ܩܕܡܝܬܐ ܘܫܒܩܬܐ ܙܘܥܐ ܕܐܬܘܬܐ ܕܬܪܝ ܐܝܟ ܕܝܠܗ. ܐܘܦ ܐܘܐ ܗܪ ܡܐܟ ܡܚܠܝܬܐ ܐܘܐ ܫܘܠܡܐ ܝܠܗ، ܘܐܢܐ ܓܠܛ ܠܝ. ܐܘܐ ܩܡ ܚܙܚ ܠܗ، ܐܕܝܐ ܒܚܙܚ ܐܘܐ ܟܪܝܗܐ ܕܫܘܪܝܐ ܘܡܨܥܐ. ܟܪܝܗܐ ܕܫܘܪܝܐ ܘܡܨܥܐ، ܐܢ ܓܘ ܫܪܝܬܗ ܓܘ ܦܠܓܗ ܝܠܗ ܟܪܝܗܐ. ܟܐ ܗܘܐ ܐܝܟ ܟܪܝܗܐ ܕܡܨܥܐ، ܐܝܟ ܟܪܝܗܐ ܕܡܨܥܐ. ܩܐ ܛܘܦܣܐ ܝܐܪ، ܐܝܬܠܢ ܝܐܪ، ܐܘܐ ܐܝܬܠܢ ܚܕ ܗܢܐ ܐܚܟܝ ܚܕ ܣܘܥܪܢܐ ܓܘ ܕܐܗܐ ܦܨܠܐ. ܝܐܪ، ܩܕܡܝܬܗ ܘܦܠܓܝܬܗ ܝܢܐ ܟܪܝܗܐ، ܒܬ ܗܘܐ ܝܪܝ. ܐܝܟ ܩܐܡ ܩܡ ܠܝ، ܝܥܢܝ ܙܩܦܐ ܒܬ ܦܐܫ ܙܠܡܐ ܟܪܝܐ. ܝܪܝ. ܘܝܐ ܠܐ ܒܬ ܐܙܠ ܐܝܟ ܓܘ ܩܐܡ ܩܡ ܠܝ، ܝܐܪ ܝܪܝ، ܝܪܘܟ، ܝܪܟܝ، ܝܪܗ، ܝܪܢ، ܝܪܗ، ܝܪܢ، ܝܪܘܟܘܢ، ܝܪܗܘܢ، ܝܢ ܝܪܗ. ܚܙܝ ܢܘܗܪܐ ܒܐܠܬܚܐ، ܢܘܗܪܐ ܒܐܠܬܚܐ ܩܡܘ؟ ܣܒܒ ܠܐ ܡܘܬܝ ܠܢ ܠܡܕ. ܩܡܘ ܠܐ ܡܘܬܝ ܠܢ ܠܡܕ؟ ܒܬ ܚܙܚ ܠܗ، ܚܙܬ ܠܗ ܓܘ ܕܐܘܐ ܢܘܗܪܐ، ܓܘ ܕܐܘܐ توضيح ܐܠܬܚ. ܝܐܪ، ܠܐ ܐܡܪܢ ܝܪܠܝ، ܝܪܠܝ، ܠܐ، ܝܪܝ. ܐܘܟܝ. ܡܢ ܥܩܪܐ ܟܪܝܗܐ ܕܫܘܪܝܐ ܘܫܘܠܡܐ، ܟܐ ܗܘܐ ܒܝܕ ܡܬܠܩܬܐ ܕܐܬܘܬܐ ܩܕܡܝܬܐ ܘܡܢܕܪܫ، ܘܡܢܕܝ ܐܚܪܢܐ ܐܝܟ ܟܪܝܗܐ ܕܫܘܠܡܐ، ܝܥܢܝ ܝܦܐ، ܙܐ ܓܘ ܫܪܝܬܗ ܓܘ ܦܪܩܬܗ ܝܠܗ ܟܪܝܗܐ، ܝܦܐ ܡܘ ܝܠܗ؟ ܡܐܟ ܟܪܝܗܐ ܕܫܘܠܡܐ ܡܘ ܥܒܕ ܠܗ؟ ܡܐܟ ܟܠܐ، ܟܠܐ ܠܝ، ܝܢ ܐܟܠ، ܐܟܠ ܠܝ، ܐܟܠ، ܥܒܕ ܠܢ ܡܐܟ ܟܪܝܗܐ ܕܫܘܠܡܐ. ܐܬܘܬܐ ܩܕܡܝܬܐ ܬܠܝܩ ܠܗ، ܠܐ، ܬܠܩܬܐ ܕܐܬܘܬܐ ܩܕܡܝܬܐ، ܘܚܪܬܐ ܡܐܟ ܕܫܘܠܡܐ ܐܬܘܬܐ ܐܚܪܝܬܐ ܒܬ ܦܝܫܐ، ܡܐܟ ܟܠܐ ܠܝ ܦܝܫ ܠܗ ܐܠܦ ܕܝܗ، ܘܠܐܟܐ ܕܐ ܝܦܐ ܦܐܠܝ ܐܚܟܝ ܐܬܘܬܐ ܩܕܡܝܬܐ ܬܠܝܩ ܠܗ. ܟܪܝܗܬܐ ܩܕܡܝܬܐ ܬܠܝܩ ܠܗ. ܦܐܠܝ، ܦܐܠܘܟ، ܦܐܠܟܝ، ܦܐܠܗ، ܦܐܠܗ، ܦܐܠܢ، ܦܐܠܘܟܘܢ، ܦܐܠܗܘܢ، ܦܐܠܗܝ. ܡܢ ܟܪܝܗܐ، ܐܢ ܗܘܐ ܥܩܪܐ ܝܥܢܝ ܟܪܝܗܐ ܕܡܨܥܐ ܘܫܘܠܡܐ، ܒܬ ܗܘܐ ܗܕܟܐ، ܟܐ ܗܘܐ ܐܝܟ ܟܪܝܗܐ ܕܫܘܠܡܐ ܟܠܢܐܝܬ، ܝܥܢܝ ܟܠܢܐܝܬ، ܐܚܟܝ ܟܠܢܐ ܩܐ ܛܘܦܣܐ ܚܝܐ. ܟܪܝܗܐ ܕܫܘܠܡܐ ܡܘܕܝ ܫܩܠ ܠܢ؟ ܟܠܐ، ܒܬ ܗܘܐ ܚܝܐ ܠܗ، ܩܕܡܝܬܐ ܒܬ ܫܠܝܐ، ܕܬܪܝ ܒܫܩܠܐ ܙܠܡܐ ܝܪܝܟܐ، ܚܝܐ ܠܝ، ܘܠܐ ܦܝܫܐ ܟܠܐ ܠܝ، ܚܝܐ ܠܝ، ܚܝܐ ܠܘܟ، ܚܝܐ ܠܟܝ، ܚܝܐ ܠܗ، ܚܝܐ ܠܢ، ܚܝܐ ܠܢ، ܚܝܐ ܠܘܟܘܢ، ܚܝܐ ܠܗܘܢ، ܚܝܐ ܠܗܝ. ܢܘܗܪܐ، ܡܘܕܝ ܝܗܘܐ ܢܘܗܪܐ؟ ܢܘܗܪܐ ܝܗܘܐ ܐܢ، ܐܡܪܐ ܝܠܗ ܗܕܟܐ، ܐܢ ܥܩܪܐ ܦܪܩ ܒܝܕ ܐܬܘܬܐ ܠܡܕ، ܝܢ ܢܘܢ، ܝܢ ܪܝܫ، ܠܡܕ، ܢܘܢ، ܪܝܫ، ܡܨܚ ܐܢ ܒܥܚ، ܝܥܢܝ ܠܐ ܝܠܗ ܐܠܐ ܓܪܓ ܥܒܕܚ، ܐܚܟܝ ܒܘܫ ܠܚܘܡܬܐ ܒܗܘܝܐ، ܒܘܫ ܠܚܘܡܬܐ ܩܪܬܡܐ ܒܗܘܝܐ. ܠܐ ܡܙܝܕܚ ܥܠܗ ܠܡܕ، ܠܡܕ ܠܐ ܡܙܝܕܚ ܠܗ. ܣܒܒ ܐܢ ܠܡܕ ܐܝܬ ܦܪܩܐ ܝܠܗ ܒܠܡܕ ܐܝܬ ܠܗ ܚܕ ܠܡܕ، ܠܡܕ ܐܚܪܬܐ ܐܚܪܢܐ ܠܐ ܠܙܡ ܐܬܚ. ܐܢ ܦܪܩܐ ܝܠܗ ܒܢܘܢ، ܒܬܪ ܢܘܢ ܠܡܕ ܚܕܟܡܐ ܩܘܪܬܐ ܒܗܘܝܐ ܠܫܢܐ. ܗܪ ܗܕܟ ܕܒܬܪ ܪܝܫ. ܦܒܘܬ ܕܐܗܐ ܠܐ ܡܙܝܕܚ ܥܠܗ ܠܡܕ، ܐܢ ܗܘܐ، ܐܢ ܦܪܩ ܥܩܪܐ ܒܠܡܕ ܝܢ ܢܘܢ ܝܢ ܪܝܫ. ܐܠܐ ܚܠܦ ܫܡܐ ܦܪܨܘܦܝܐ ܚܪܝܫܐ، ܚܪܝܫܐ ܚܠܦ ܫܡܐ ܦܪܨܘܦܝܐ ܕܝܗ ܒܬ ܕܦܫܚ ܠܗ. ܐܝܟ ܩܒܠ، ܦܪܩܐ ܝܠܗ ܒܠܡܕ. ܠܐ ܠܙܡ ܚܕ ܠܡܕ ܐܚܪܬܐ ܡܬܚ ܐܡܪ ܩܒܠ ܠܝ. ܠܐ، ܗܪ ܩܒܠ ܠܝ. ܚܪܝܫܐ ܝܘܕ ܚܒܨܐ ܕܝܠܗ ܚܠܦ ܫܡܐ ܦܪܨܘܦܝܐ ܕܦܪܨܘܦܐ ܩܕܡܝܐ. ܩܒܠ ܠܘܟ، ܩܒܠ ܠܟܝ، ܩܒܠ ܠܗ، ܩܒܠ ܠܗ، ܩܒܠ ܠܢ، ܩܒܠ ܠܘܟܘܢ، ܩܒܠ ܠܗܘܢ، ܝܩܒܠ ܠܗܝ. ܫܚܢ، ܐܢ ܕܝܠܗ ܒܢܘܢ ܩܐ ܛܘܦܣܐ، ܠܐ ܐܡܪܚ ܫܚܢ ܠܝ. ܚܕܟܡܐ ܝܩܘܪܬܐ، ܫܚܢܝ، ܠܐ لازم. ܓܘ ܕܐܗܐ ܐܗܘܠ. ܫܚܢ، ܫܚܢܝ، ܫܚܢܘܟ، ܫܚܢܟܝ، ܫܚܢܗ، ܫܚܢܗ، ܫܚܢܢ، ܫܚܢܘܟܘܢ، ܫܚܢܘܢ ܝܢ ܫܚܢܝܗܝ. ܐܢ ܝܠܗ ܦܪܩܐ ܒܪܝܫ، ܐܡܪܚ ܓܒܪ، ܠܐ ܐܡܪܚ ܓܒܪ ܠܝ، ܠܐ، ܓܒܪܝ، ܓܒܪܘܟ، ܓܒܪܟܝ، ܓܒܪܗ، ܓܒܪܗ، ܓܒܪܢ، ܓܒܪܘܟܘܢ، ܓܒܪܘܢ ܝܢ ܓܒܪܝܗܝ. ܚܙܝܐ ܝܬܘܢ ܒܘܫ ܠܚܘܡܬܐ ܗܘܝܐ ܝܠܗ ܩܐ ܬܘ. ܪܒܐ ܨܦܝܝ. ܗܕܝܐ ܡܢ ܥܩܪܐ ܐܪܒܥܝܐ ܕܐܟܝ ܒܥܒܕܚ ܠܗ، ܡܢ ܥܩܪܐ ܐܪܒܥܝܐ ܟܐ ܗܘܐ ܒܝܕ ܫܚܠܦܬܐ ܕܙܘܥܐ ܕܐܬܘܬܐ ܩܕܡܝܬܐ ܠܪܒܨܐ. ܙܐ ܐܬܘܬܐ ܩܕܡܝܬܐ ܕܥܩܪܐ ܐܪܒܥܝܐ ܗܡܫܐ ܝܠܗ ܙܩܦܐ، ܠܐ؟ ܗܡܙܡ، ܐܪܕܐ، ܫܚܠܦܚ ܠܗ ܠܪܒܨܐ، ܘܙܘܥܐ ܕܐܬܘܬܐ ܕܬܠܬܐ ܒܬ ܫܚܠܦܚ ܠܗ ܠܙܠܡܐ ܟܪܝܐ، ܡܢ ܓܒ ܙܠܡܐ ܝܪܝܟܐ ܟܐ ܗܘܐ، ܐܝܢܐ ܙܠܡܐ ܟܪܝܐ ܒܥܒܕܚ ܠܗ. ܘܫܪܟܐ ܐܝܟ ܬܠܝܬܝܐ ܫܠܡܐ، ܡܢܕܝܢ̈ܐ ܐܚܪ̈ܢܐ ܝܢܐ ܐܝܟ ܬܠܝܬܝܐ ܫܠܡܐ، ܡܬܚ ܠܡܕ ܘܚܪܬܐ ܚܠܦ ܫܡܐ ܦܪܨܘܦܝܐ. ܝܥܢܝ ܗܕܟܐ. ܐܢ ܫܠܡܐ ܝܠܗ ܐܘܐ ܥܩܪܐ ܐܪܒܥܝܐ، ܒܬ ܗܘܐ ܗܕܟܐ. ܗܡܙܡ، ܩܐ ܛܘܦܣܐ ܝܠܗ ܚܕ ܥܩܪܐ ܐܪܒܥܝܐ ܫܠܡܐ. ܗܡܙܡ، ܒܬ ܗܘܐ ܗܘܡܙܡ، ܙܡ، ܠܐ ܗܘܡܙܡ، ܗܘܡܙܡ. ܐܝܢܐ ܗܡܙܡ، ܗܡܙܡ، ܗܘܡܙܡ. ܐܝܐ ܦܝܫܐ ܪܒܨܐ، ܡܢ ܓܒ ܕܦܬܚܐ. ܗܘܡܙܡ ܠܝ، ܗܘܡܙܡ ܠܘܟ، ܗܘܡܙܡ ܠܟܝ، ܗܘܡܙܡ ܠܗ، ܗܘܡܙܡ ܠܗ، ܗܘܡܙܡ ܠܢ، ܗܘܡܙܡ ܠܘܟܘܢ، ܗܘܡܙܡ ܠܗܘܢ، ܝܢ ܗܘܡܙܡ ܠܗܝ. ܐܢ ܝܠܗ ܟܪܝܗܐ ܕܫܘܪܝܐ، ܐܗܐ ܥܩܪܐ ܐܪܒܥܝܐ، ܐܝܟ ܫܩܠܚ ܐܚܪ، ܐܚܘܪܐ، ܐܚܪ، ܐܚܘܪܐ، ܐܚܪ، ܐܘ ܐܘܚܪܝ. ܙܐ ܠܐ ܡܬܚ ܠܡܕ ܐܚܪܢܐ. ܠܐ ܐܡܪܚ ܐܘܚܪ ܠܝ. ܐܘܚܪܝ، ܐܘܚܪܘܟ، ܐܘܚܪܟܝ، ܐܘܚܪܗ، ܐܘܚܪܗ، ܐܘܚܪܢ، ܐܘܚܪܘܟܘܢ، ܐܘܚܪܘܢ، ܐܘܚܪܝܗܝ. ܝܗܒܠ، ܝܗܒܠ ܠܝ، ܝܗܒܠ ܠܘܟ، ܝܗܒܠ ܠܘܟܝ، ܝܗܒܠ ܠܟܝ، ܝܗܒܠ ܠܗ، ܝܗܒܠ ܠܗ، ܝܗܒܠ ܠܢ، ܝܗܒܠ ܠܘܟܘܢ، ܝܗܒܠ ܠܗܘܢ، ܝܢ ܝܗܒܠ ܠܗܝ. ܟܪܝܗܐ ܕܬܪܝ، ܐܢ ܗܘܐ ܟܪܝܗܐ ܐܬܘܬܐ ܬܪܝ. ܡܐܟ ܒܫܩܠܚ ܡܝܩܪ. ܡܝܩܪ، ܟܪܝܗܐ ܝܠܗ ܓܘ ܕܬܪܝ. ܒܬ ܗܘܐ ܡܝܘܩܪܝ. ܐܬܘܬܐ ܕܬܪܝ، ܐܬܘܬܐ ܕܬܪܝ ܒܬ ܫܩܠܐ. ܩܕܡܝܬܐ ܒܬ ܫܠܝܐ. ܕܬܪܝ ܒܬ ܫܩܠܐ، ܒܬ ܫܩܠܐ ܪܒܨܐ، ܘܕܬܠܬܐ ܒܬ ܦܝܫܐ، ܒܬ ܗܘܝܐ ܙܠܡܐ ܝܪܝܟܐ ܕܝܗ ܒܬ ܗܘܐ ܙܠܡܐ ܟܪܝܐ، ܘܚܪܬܐ ܪܝܫ ܒܬ ܫܩܠܐ ܚܕ ܪܝܫܐ، ܟܕ ܝܠܗ ܪܝܫ ܒܬ ܫܩܠܐ ܚܕ ܪܝܫܐ، ܫܩܠܐ ܫܡܐ ܕܠܐ، ܠܡܕ. ܠܐܟܐ ܫܩܠ ܠܗ ܠܡܕ، ܣܒܒ ܠܦܪܩܐ ܝܗܘܐ ܒܡܝܡ، ܠܐ ܝܗܘܐ ܦܪܩܐ ܠܐ ܒܪܝܫ، ܠܐ ܒܢܘܢ، ܠܐ ܒܠܡܕ. ܡܝܘܩܪܝ، ܡܝܘܩܪܘܟ، ܡܝܘܩܪܟܝ، ܡܝܘܩܪܗ، ܡܝܘܩܪܗ، ܡܝܘܩܪܢ، ܡܝܘܩܪܘܟܘܢ، ܡܝܘܩܪܘܢ، ܡܝܘܩܪܝܗܝ. ܐܢ ܗܘܐ ܟܪܝܗܐ ܕܐܬܘܬܐ ܬܠܬܐ، ܡܐܟ ܡܙܝܕ، ܫܩܠ ܠܢ ܐܗܐ ܡܙܝܕ. ܡܙܝܕ ܠܗ، ܡܙܝܕ، ܝܘܕ، ܙܠܡܐ ܕܝܘܕ، ܩܕܡܝܬܐ ܦܬܚܐ ܕܡܝܡ ܗܘܐ ܠܗ ܪܒܨܐ، ܘܙܠܡܐ ܕܝܘܕ ܠܐܟܐ ܗܘܐ ܠܗ ܙܠܡܐ ܝܪܝܟܐ، ܙܠܡܐ ܟܪܝܐ ܗܘܐ ܠܗ. ܡܙܝܕ ܠܝ، ܡܙܝܕ ܠܘܟ، ܡܙܝܕ ܠܟܝ، ܡܙܝܕ ܠܘܟܘܢ، ܫܪܟܐ. ܐܢ ܗܘܐ ܟܪܝܗܐ ܕܫܘܠܡܐ ܓܘ ܦܪܩܬܗ، ܐܬܘܬܐ ܕܬܠܬܐ ܒܬ ܫܩܠܐ ܙܠܡܐ ܝܪܝܟܐ ܡܓܒ ܟܪܝܐ. ܐܡܪܢ ܕܬܠܬܐ ܓܘ ܕܐܢܝ ܐܚܪ̈ܢܐ ܒܫܩܠܐ ܝܗܘܐ ܙܠܡܐ ܟܪܝܐ. ܠܐܟܐ ܐܢ ܗܘܐ ܟܪܝܗܐ ܕܫܘܠܡܐ ܒܬ ܫܩܠܐ ܙܠܡܐ ܝܪܝܟܐ ܡܓܒ ܟܪܝܐ. ܘܫܪܟܐ ܐܝܟ ܥܝܕ، ܐܝܟ ܐܚܪ̈ܢܐ. ܝܥܢܝ ܫܩܠܚ ܥܠܕܐ، ܠܐܟܐ ܐܬܘܬܐ ܐܚܪܝܬܐ ܝܠܗ ܫܘܠܡܐ ܕܝܗ ܝܠܗ ܟܪܝܗܬܐ. ܥܠܕܐ، ܥܠܕܐ ܠܝ ܒܬ ܦܝܫܐ ܐܝܐ ܕܠܬ ܙܠܡܐ ܝܪܝܟܐ، ܠܐ ܥܒܕܚ ܠܗ ܙܠܡܐ ܟܪܝܐ. ܥܠܕܐ ܠܝ، ܥܠܕܐ ܠܘܟ، ܥܠܕܐ ܠܟܝ، ܥܠܕܐ ܠܗ، ܥܠܕܐ ܠܗ، ܥܠܕܐ ܠܗ، ܥܠܕܐ ܠܗ، ܥܠܕܐ ܠܢ، ܥܠܕܐ ܠܘܟܘܢ، ܥܠܕܐ ܠܗܘܢ، ܝܢ ܥܠܕܐ ܠܗܝ. ܐܘܦ ܟܪܝܗܐ ܕܫܘܪܝܐ ܘܫܘܠܡܐ. ܐܢ ܗܘܐ ܓܘ ܫܘܪܝܐ ܓܘ ܫܘܠܡܐ، ܟܐ ܗܘܐ ܗܕܟܐ ܗܪ ܐܝܟ ܕܐܘܐ ܟܪܝܗܐ ܕܫܘܠܡܐ. ܩܐ ܛܘܦܣܐ ܫܩܠܚ ܐܪܕܐ، ܐܘܐ ܣܘܥܪܢܐ ܐܪܕܐ، ܐܪܕܐ ܝܥܢܝ ܩܠܛܐ، يتخثر. ܐܪܕܐ، ܫܪܝܬܐ ܓܘ ܦܪܩܬܐ ܝܠܗ ܟܪܝܗܐ. ܒܬ ܗܘܐ ܐܘܪܕܐ ܠܝ، ܐܘܪܕܐ ܠܘܟ، ܐܘܪܕܐ ܠܟܝ، ܐܘܪܕܐ ܠܗ، ܐܘܪܕܐ ܠܗ، ܐܘܪܕܐ ܠܢ، ܐܘܪܕܐ ܠܘܟܘܢ، ܐܘܪܕܐ ܠܗܘܢ، ܐܘܪܕܐ ܠܗܝ. ܥܩܪܐ ܦܬܝܚܐ ܕܪܝܫܐ، ܐܢ ܗܘܐ ܦܬܝܚܐ ܕܪܝܫܐ، ܝܥܢܝ ܐܢ ܗܘܐ ܬܠܝܬܝܐ ܦܬܝܚܐ ܕܪܝܫܐ، ܝܥܢܝ ܝܠܗ، ܟܕ ܝܠܗ ܪܒܝܥܝܐ، ܗܐ؟ ܦܬܝܚܐ ܕܪܝܫܐ ܘܕܬܪܝ ܕܝܗ ܐܝܬܠܗ ܙܘܥܐ ܡܘ ܦܝܫܐ؟ ܦܝܫܐ ܥܦܝܦܬܐ، ܝܥܢܝ ܬܪܝ ܒܝܬ ܝܠܗ. ܦܒܘܬ ܕܐܗܐ ܠܐ ܝܠܗ ܬܠܝܬܝܐ، ܝܠܗ ܐܪܒܥܝܐ، ܝܥܢܝ ܡܪܐ ܐܪܒܥܐ، ܐܝܟ ܕܩܡ، ܐܗܐ ܡܢܕܝ ܩܡ ܦܫܩܚ ܠܗ ܒܬܟܪܝܬܘܢ ܓܘ ܕܗܘ ܩܦܠܐܘܢ ܩܕܡܝܐ. ܩܒܠ، ܩܘܒܠ ܠܝ، ܩܘܒܠ ܠܘܟ، ܩܘܒܠ ܠܟܝ، ܩܘܒܠ ܠܗ، ܩܘܒܠ ܠܗ، ܩܘܒܠ ܠܗ، ܩܘܒܠ ܠܢ، ܩܘܒܠ ܠܘܟܘܢ، ܩܘܒܠ ܠܗܘܢ، ܝܢ ܩܘܒܠ ܠܗܝ. ܥܩܪܐ ܡܝܡܝܐ، ܐܗܐ، ܠܐ ܐܡܪܢ ܐܗܐ ܥܩܪܐ، ܐܝܡܢ ܕܗܘܐ ܫܪܐ ܒܦܬܚܐ ܗܘܝܐ، ܗܘܐ ܐܬܘܬܐ ܕܬܪܝ ܡܪܐ ܙܘܥܐ، ܡܥܢܝܘܗ ܝܠܗ ܐܪܒܥܐ ܐܬܘܬ̈ܐ ܐܚܟܝ، ܒܒ ܦܨܠܐ ܝܠܗ. ܡܨܚ ܡܬܚ ܚܕ ܡܝܡ ܩܡ ܡܢܗ، ܡܥܒܪܚ ܐܝܐ ܡܝܡ، ܘܐܗܐ ܦܬܚܐ ܕܝܗ ܥܒܕܚ ܠܗ ܙܩܦܐ، ܩܕ ܐܝ ܕܬܠܬܐ ܠܐ ܦܝܫܐ ܬܪܝ ܓܗ̈ܐ ܥܦܝܦܬܐ. ܦܐܗܐ ܦܨܠܐ ܥܩܪܐ ܕܟܐ ܦܐܫ ܩܪܝܐ ܡܝܡܝܐ، ܒܬ ܗܘܐ ܣܘܪܥܦܗ ܓܘ ܕܐܗܐ ܙܒܢܐ ܡܩܒܠ، ܡܩܘܒܠ ܠܝ، ܝܥܢܝ ܠܐ ܐܡܪܚ ܡܩܒܠ، ܦܐܫ ܡܩܘܒܠ ܠܝ، ܐܝ ܕܬܪܝ، ܩܕܡܝܬܐ ܒܬ ܫܠܝܐ ܡܢ ܓܒܐ ܕܫܩܠܐ ܪܒܨܐ، ܪܒܨܐ ܕܝܗ ܒܐܙܠ ܩܐ ܕܬܪܝ. ܡܩܘܒܠ ܠܝ، ܡܩܘܒܠ ܠܘܟ، ܡܩܘܒܠ ܠܟܝ، ܡܩܘܒܠ ܠܢ، ܡܩܘܒܠ ܠܘܟܘܢ، ܡܩܘܒܠ ܠܗܘܢ ܝܢ ܡܩܘܒܠ ܠܗܝ. ܐܘܟܝ. ܗܕܟܐ ܦܪܩܚ ܡܢ ܕܐܗܐ ܦܨܠܐ ܩܕܡܝܐ ܕܥܒܪ ܦܫܝܛܐ ܝܢ ܡܬܚܡܐ. ܘܦܨܠܐ ܕܬܪܝ ܒܬ ܚܙܚ ܓܘ ܚܠܩܬܐ ܕܐܬܝܐ، ܣܒܒ ܗܐ ܪܒܐ ܓܪܫ ܠܗ، 17 دقيقة ܘܥܒܪܗ. ܦܘܫܘܢ ܒܫܝܢܐ، ܚܙܚ ܠܗܘܢ ܓܘ ܚܠܩܬܐ ܕܒܐܬܝܐ ܝܠܗ.